ସମସ୍ତ ଚାଷୀ ଭାଇମାନକେ ଜୁହାର ଓ ଆପଣମାନଙ୍କର ଲାଗି ଆଉ ଗୁଟେ ନୂଆ ଭିଡ଼ିଓଟେ ଯେନ୍ଟାକି ଆନିକରି ଆଇଛେଁ, ଏଟା ଯେନ୍ଟାକି ଆପଣମାନେ ଦେଖିପାରୁଛନ୍ ପିଏମ୍ କିଷାନ ଟଙ୍କା। ଓ ସମସ୍ତେ ୟୁଟ୍ୟୁବ୍ ଭିଡ଼ିଓରେ ଆପଣମାନେ ଦେଖିପାରୁଥିବେ କିମ୍ବା ନ୍ୟୁଜ୍ ମାଧ୍ୟମରେ ଯେନ୍ଟାକି ଆପଣମାନେ ଜାଣିପାରୁଛନ୍ ଯେ 18 ଜୁଲାଇରେ ଯେନ୍ଟାକି ପିଏମ୍ କିଷାନ ଟଙ୍କା ପଡ଼ିଯିବା ଓ ଯେନ୍ଟାକି ସରକାର ବି ଯେନ୍ଟାକି ପକେଇଦେବେ ବୋଲି ଯେନ୍ଟାକି ଶୁଣୁଛନ୍। ସେ ଭିତରେ ମୁଇଁ ଆପଣମାନକେ ଯେନ୍ଟାକି କହବାକେ ଯାଉଛେଁ ଯେ ଆପଣମାନକେ ମୁଇଁ ଡାଇରେକ୍ଟ ଦେଖାମି ପିଏମ୍ କିଷାନ ଟଙ୍କା, ଯେନ୍ଟାକି ଆପଣମାନେ ବି ଜାଣିଛନ୍ ଯେ 4 ମାସରେ ଥରେ ଯେନ୍ଟାକି ପଡ଼୍ସି, 12 ମାସକେ ଯେନ୍ଟାକି ତିନ୍ ଭାଗରେ ଯେନ୍ଟାକି ବିଭକ୍ତ କରାହେଇଛେ। ସେ ଭିତରେ ଆପଣମାନେ ଗୁଟେ ବର୍ଷକେ 6000 ଟଙ୍କା ଆପଣମାନେ ପାଉଛନ୍, 4 ମାସରେ 2000 ଟଙ୍କା ଲେଖା। ଇନେ ଆପଣମାନେ ମୁଇଁ ଡାଇରେକ୍ଟ ସାଫ୍ ସାଫ୍ ଯେନ୍ଟାକି ଭିଡ଼ିଓ ମାଧ୍ୟମରେ ଯେନ୍ଟା ଦେଖାମି ଓ ଯେନ୍ଟାକି ସରକାର ବି ନିୟମ ରଖିଛନ୍, ଇ ୱେବସାଇଟ୍ ମାଧ୍ୟମରେ ଯେନ୍ଟାକି ଆପଣମାନେ ପିଏମ୍ କିଷାନ ହିସାବେ ଯଦି ଚେକ୍ କରବେ ବଲେ ଇନେ ଯେନ୍ଟାକି ଡେଟ୍ ମେନସନ୍ କରାହେଇଥିସି ଓ ଆପଣମାନେ ବି ଦେଖିପାରସନ୍। ଇନେ ଯେନ୍ଟା ଲେଖା ହେଇଛେ ଦେଖୁନ୍, "The Honourable Prime Minister has released the 19th installment of the PM Kisan Yojana on 24 February 2025", ଯେନ୍ଟାକି ଆପଣମାନେ ଦେଖିପାରୁଛନ୍, 24 ଫେବୃଆରୀ 2025ରେ ଯେନ୍ଟାକି ଆମର ପିଏମ୍ କିଷାନ ଟଙ୍କା ପଡ଼ିଥିଲା ଓ ଏଇଠାରେ ମେନସନ୍ ନି କରାହେବାର୍ ଓ ଏଇଠାରେ ଜଣେଇ ବି ନି ଦିଆହେବାର୍ ତାଲ୍ ଯେ ପିଏମ୍ କିଷାନ ଟଙ୍କା ଏତେ ତାରିଖ ଆସ୍ବା ବୋଲିକରି। ଆଗରୁ ଆମେ ଜାଣିପାରସୁଁ ଓ ଆପଣମାନେ ବି ଇ ୱେବସାଇଟ୍ରେ ଆପଣମାନେ ଯଦି ଚେକ୍ କରବେ ବଲେ ଆପଣମାନେ ବି ଜାଣିପାରବେ। ଇନେ ମେନସନ୍ ନି କରାହେବାର୍ ତାଲ୍, ସେଥିର୍ ଲାଗି କନଫର୍ମ ନି ହେବାର୍ ଯେ 18 ଜୁଲାଇରେ ଆପଣମାନେ ପିଏମ୍ କିଷାନ ଟଙ୍କା ପାଇପାରବେ ବୋଲିକରି। ଯଦି ଆପଣମାନେ ନାଇଁ ପାଇବାର୍ କିମ୍ବା ପାଉଛନ୍, ଆପଣମାନେ ଯେନ୍ଟାକି କେୱାଇସି କରିନେବେ ଓ କୃଷକ ପୋର୍ଟାଲରେ ଯେନ୍ଟାକି ଆପଣମାନେ ଅନଲାଇନ୍ ବି କରିନେବେ ଓ ଆପଣଙ୍କର ଆକାଉଣ୍ଟ ବି ଠିକ୍ସେ ଚେକ୍ କରି କରି ଆପଣମାନେ କେୱାଇସି ମାଧ୍ୟମରେ ଯେନ୍ଟାକି କରିଦେଇଥିବେ ଓ ଆପଣଙ୍କର ଆଧାରରେ ବି ଯଦି ମୋବାଇଲ ନମ୍ବର ଲିଙ୍କ୍ ନାଇଁ ହେବାର୍, ମୋବାଇଲ ନମ୍ବର ବି ଲିଙ୍କ୍ କରିଦେଇଥିବେ। ଯଦି ସରକାର ଯଦି ଆପଣଙ୍କର ଖାତାରେ ଯଦି ପଇସା ଡାଲବା ଅଛେ ଓ କିଛି ପ୍ରୋବ୍ଲେମ୍ ନାଇଁ ହୁଏନ, ଆପଣମାନେ ପିଏମ୍ କିଷାନ ଟଙ୍କା ଯେନ୍ଟାକି ପାଇପାରବେ। ଆମର୍ ଇ ଚ୍ୟାନେଲ୍କେ ଆପଣମାନେ ଆସିଥିବାରୁ ବହୁତ ବହୁତ ଧନ୍ୟବାଦ ଓ ଆମର୍ ସହିତ ଯୋଡ଼ି ହେବେ। ସରକାରର ଅନେକ ଭିଡ଼ିଓ, ଯେନ୍ଟାକି ଅନେକ ଗଭର୍ନମେଣ୍ଟ ରୁଲ୍ ଓ ଗଭର୍ନମେଣ୍ଟର କିଛି ପଇସା ବି ଆପଣମାନେ ପାଉଛନ୍ ଓ ଗଭର୍ନମେଣ୍ଟର ସୁବିଧା ଯେନ୍ଟାକି ଆମର୍ ଚ୍ୟାନେଲ୍ ମାଧ୍ୟମରେ ଯେନ୍ଟାକି ଜାଣିପାରବେ। ଯଦି ଆପଣମାନେ ନୂଆ କରି ଆଇଛନ୍, ଜରୁର ସବସ୍କ୍ରାଇବ୍ କରବେ, କମେଣ୍ଟ କରବାର୍ ନାଇଁ ଭୁଲବେ। ନମସ୍କାର।